ܐܬܝ ܓܘܡܐ. ܥܠ ܛܪ̈ܦܐ ܥܠ ܐܝܠܢ̈ܐ ܩܕ ܦܪܣܝ ܠܫܡܟܝ ܒܥܕܢܐ ܕܢܝܣܢ̈ܐ. ܫܡܟܝ ܟܬܝ ܓܘܡܐ. ܥܠ ܫܡܝܐ ܥܠ ܥܕܬ̈ܐ ܩܕ ܪܥܝ ܫܡܟܝ ܡܢ ܬܠ ܓܘ ܡܛܪܬܐ. ܫܡܟܝ ܟܬܝ ܓܘܡܐ ܥܠ ܚܨܐ ܕܥܝܢܬܝ، ܒܟܠ ܬܦܡܚܬܐ ܕܥܝܢ̈ܐ ܩܕ ܚܙܢ ܫܡܟܝ ܠܝܠܐ ܘܝܘܡܢ̈ܐ. ܫܡܟܝ ܟܬܝ ܓܘܡܐ ܥܠ ܫܘܝܫܐ ܕܚܘܠܡܢܝ، ܥܠ ܬܪܥܢܐ ܕܥܘܡܪܢܐ ܒܬ ܩܕܫܝ ܠܗ ܫܡܟܝ ܟܠ ܨܠܝܢ̈ܐ. ܫܡܟܝ ܟܬܝ ܓܘܡܐ. ܫܡܟܝ ܟܬܝ ܓܘܡܐ ܥܠ ܦܬܐ ܕܫܡܫܝܨܪܐ، ܩܕ ܚܪܒܐ ܕܠܒܝ ܡܠܝ ܡܢ ܒܗܪܐ. ܫܡܟܝ ܟܬܝ ܓܘܡܐ ܥܠ ܛܪ̈ܦܐ ܕܟܠ ܣܘܪܓܕܐ، ܥܠ ܕܠܘܚܐ ܕܠܒܝ ܕܝܠܗ ܒܪܓܕܐ. ܫܡܟܝ ܟܬܝ ܓܘܡܐ ܟܣ ܫܡܝ ܒܕܡܝ، ܘܠܘܠ ܡܢ ܟܠ ܚܕ ܫܡܐ ܩܕ ܠܐ ܦܪܫ ܗܠ ܡܘܬܐ ܫܡܟܝ ܡܢ ܫܡܝ. ܫܡܟܝ ܟܬܝ ܓܘܡܐ ܒܐܟܐ ܡܩܕܢ̈ܐ، ܐܢ ܦܬܚܝ ܘܦܪܝܚܐ ܕܪܐ ܚܙܝܬܐ ܡܬܝܢܐ ܒܪܝܡܐ. ܫܡܟܝ ܟܬܝ ܓܘܡܐ. ܓܘ ܐܪܥܐ ܕܦܪܕܝܣܐ، ܓܘ ܦܢܝܬܐ ܕܨܦܢܐ، ܡܪܘܡܐ ܝܘܚ ܠܫܡܐ ܕܐܗܐ ܡܬܐ ܚܠܝܬܐ، ܡܬܐ ܕܐܪܕܢ. ܚܙܝܢ̈ܐ ܡܝܩܪ̈ܐ، ܦܘܫܘܢ ܥܡܢ ܕܥܒܪܚ ܓܘ ܡܬܐ ܕܐܪܕܢ ܘܚܙܚ ܚܝܢ̈ܐ ܕܐܗܐ ܡܬܐ، ܕܐܟܝ ܟܐ ܚܝܝ ܓܘ ܕܐܗܐ ܡܬܐ ܚܠܝܬܐ، ܡܬܐ ܕܐܪܕܢ. ܦܘܫܘܢ ܥܡܢ. ܐܢܐ ܒܪܘܢܐ ܕܐܪܕܢ، ܒܝܐ ܟܠܝ ܡܟܝ ܚܕܢ. ܐܢܐ ܒܪܘܢܐ ܕܐܪܕܢ، ܒܝܐ ܟܠܝ ܡܟܝ ܚܕܢ. ܟܝ ܡܫܡܥܝ ܚܘܢܘ̈ܬܝ، ܦܨܚܝ ܘܟܠܝ ܡܚܕܝ. ܟܝ ܡܫܡܥܝ ܚܘܢܘ̈ܬܝ، ܦܨܚܝ ܘܟܠܝ ܡܚܕܝ. ܝܠ̈ܐ ܙܥܘܪ̈ܐ ܫܡܥܝ ܗܘܘ، ܠܝ ܡܬܢܝ ܟܐ ܣܩܝ ܗܘܘ. ܝܠ̈ܐ ܙܥܘܪ̈ܐ ܫܡܥܝ ܗܘܘ، ܠܝ ܡܬܢܝ ܟܐ ܣܩܝ ܗܘܘ. ܢܩܠܝ ܩܕܡܝܬܐ ܚܙܝ ܗܘܘ ܠܗ، ܨܘܪ ܛܘܪܡܬܘ ܡܫܝܩ ܗܘܐ ܠܗ. ܢܩܠܝ ܩܕܡܝܬܐ ܚܙܝ ܗܘܘ ܠܗ، ܨܘܪ ܛܘܪܡܬܘ ܡܫܝܩ ܗܘܐ ܠܗ. ܐܢܐ ܒܪܘܢܐ ܕܐܪܕܢ، ܒܝܐ ܟܠܝ ܡܟܝ ܚܕܢ. ܟܝ ܡܫܡܥܝ ܚܘܢܘ̈ܬܝ، ܦܨܚܝ ܘܟܠܝ ܡܚܕܝ. ܥܝܢ̈ܐ ܫܠܐ ܘܓܘܪܢܓܐ، ܡܝܚ ܦܚ ܝܠܗ ܪܢܓܐ. ܥܝܢ̈ܐ ܫܠܐ ܘܓܘܪܢܓܐ، ܡܝܚ ܦܚ ܝܠܗ ܪܢܓܐ. ܣܡܘܩܐ ܚܘܪ̈ܐ ܘܐܒܙܪܬܐ، ܡܚܘܪܬܐ ܡܣܡܘܩܐ ܝܠܗ. ܐܢܐ ܒܪܘܢܐ ܕܐܪܕܢ، ܒܝܐ ܟܠܝ ܡܟܝ ܚܕܢ. ܟܝ ܡܫܡܥܝ ܚܘܢܘ̈ܬܝ، ܦܨܚܝ ܘܟܠܝ ܡܚܕܝ. ܚܝܐ ܓܢܘܟ ܟܝܒܘ، ܚܝܐ ܓܢܘܟ. ܐܡܪܚ ܠܗ، ܐܡܪܚ ܠܗ. ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܐܬܝܪܝܬܐ ܕܥܫܬܪ، ܒܟܠ ܚܘܒܐ ܘܐܝܩܪܐ، ܡܢ ܒܬܪ ܡܐ ܕܡܘܪܡ ܠܢ ܠܘܚܐ ܕܫܡܐ ܕܡܬܐ ܕܐܪܕܢ، ܒܟܠ ܚܘܒܐ ܘܐܝܩܪܐ ܒܐܬܝܐ ܝܘܚ ܠܐܟܐ ܚܘ ܓܘܙܢ̈ܐ ܓܘ ܡܬܐ ܒܪܝܟܬܐ، ܡܬܐ ܕܐܪܕܢ. ܚܙܝܢ̈ܐ ܡܝܩܪ̈ܐ، ܒܬ ܬܦܩܚ ܡܢ ܡܘܚܬܪ ܕܡܬܐ. ܫܠܡܐ ܠܘܟ ܡܘܚܬܪ. ܟܝܢܐ، ܟܝܢܐ ܙܝܢܐ. ܡܘܚܬܪ، ܡܨܬ ܐܡܪܬ ܠܢ ܡܘܕܝ ܝܠܗ ܡܥܢܝܐ ܕܐܪܕܢ؟ ܡܥܢܝܐ ܕܐܪܕܢ ܝܠܗ، ܫܡܐ ܕܐܪܕܢ ܐܬܝܐ ܡܢ ܐܪܕܐ ܕܥܕܢ. ܐܬܝܐ ܒܥܪܒܝ ܐܡܪܝ ܠܗ أرض عدن أو جنة عدن. ܦܐܪܕܢ ܡܝܐ ܫܡܐ ܝܠܗ ܐܬܝܐ. ܨܦܝܝ، ܡܬܐ ܕܐܪܕܢ ܢܦܠܬܐ ܝܠܗ ܓܘ ܦܢܝܬܐ ܕܨܦܢܐ. ܟܡܐ ܝܠܗ ܪܚܩܐ ܡܢ ܢܘܗܕܪܐ، ܟܡܐ ܝܠܗ ܪܚܩܐ ܡܢ ܕܗܘܟ؟ ܪܚܩܐ ܡܢ ܕܗܘܟ ܚܕ 70 ܟܝܠܘ، 65 ܟܝܠܘ ܡܢ ܕܗܘܟ. ܝܥܢܝ ܩܘܪܒܐ ܕܬܠܬܐ ܪܘܒܥ ܣܥܬ ܝܢ ܦܠܓܐ ܣܥܬ ܝܠܗ ܪܚܩܐ ܡܢ ܕܗܘܟ. ܬܠܬܐ ܪܘܒܥ ܣܥܬ. ܬܠܬܐ ܪܘܒܥ ܣܥܬ ܪܚܩܐ ܝܠܗ ܡܢ ܕܗܘܟ. ܗܐ، ܬܠܬܐ ܪܘܒܥ ܣܥܬ ܪܚܩܐ ܝܠܗ ܡܢ ܕܗܘܟ. ܪܚܩܐ ܝܠܗ ܡܢ ܕܗܘܟ. ܨܦܝܝ ܚܝܘܬܐ ܐܕܝܘܡ ܝܘܡܐ ܕܐܟܝ ܝܠܗ ܓܘ ܡܬܐ ܕܐܪܕܢ؟ ܒܠܐ ܪܒܐ ܒܣܝܡܬܐ ܝܠܗ ܘܫܟܝܪܐ ܝܠܗ، ܫܟܪܚ ܠܗ ܫܡܐ ܕܝܗ ܐܠܦܐ ܢܩܠܐ، ܪܒܐ ܨܦܝܝ ܝܠܗ، ܒܣ ܚܕ ܡܢܕܝ ܟܡܝ ܝܠܗ بالنسبة ܝܥܢܝ ܫܘܠܢ̈ܐ ܠܝܬ ܝܢܐ، ܝܥܢܝ ܫܘܠܢ̈ܐ ܦܘܠܚܢܐ ܚܙܝܐ ܝܬܘܢ صعوبة ܓܘ ܦܘܠܚܢܐ؟ ܗܐ، ܝܥܢܝ ܠܝܬ وارد مثلا شباب ܕܝܢ ܐܙܠܝ ܚܕ ܕܘܟܬܐ ܦܠܚܝ ܩܕ ܗܘܐ ܠܗ وارد ܩܕ ܥܝܫܝ، ܠܝܬ ܐܘ ܦܣܘܪܐ ܝܠܗ. ܨܦܝܝ ܐܢܬ مختار، ܐܝܟ مختار ܕܡܬܐ، ܡܨܬ ܐܡܪܬ ܠܢ ܗܝܓܗ ܩܕܡܝܐ ܟܡܐ ܒܬܘܢ̈ܐ ܐܝܬ ܗܘܐ ܓܘ ܡܬܐ ܕܐܪܕܢ، ܘܐܕܝܘܡ ܝܘܡܐ ܟܡܐ ܒܬܘܢ̈ܐ ܝܠܗܝ؟ ܐܢ ܝܥܢܝ ܩܡ ܕܪܩܚ ܘܠܐ ܝܥܢܝ ܥܕܢܐ ܫܒܘܩ ܐܡܪܚ ܝܥܢܝ ܩܡ حملة إعمار ܕܗܘܐ ܠܗ ܩܐ ܡܬܘܬܐ ܕܝܢ. ܒܣ 14 ܒܬ̈ܐ ܐܝܬ ܗܘܐ ܠܢ، ܐܦ ܐܝܐ ܚܕ منظمة ܗܘܐ ܒܢܝܬܐ ܠܗ ܩܐܠܢ، ܘܕܐ ܫܟܝܪܐ ܝܠܗ ܫܡܗ، ܕܐ ܐܝܬܠܢ 120 ܒܬ̈ܐ. 120 ܡܬܐ. ܐܝ ܗܘܐ ܗܘܐ ܠܗ ܡܢ ܒܢܝܬܐ ܕإعمار، نعم، نعم. ܡܬܘܬܐ ܕܝܢ. 90 ܒܬ̈ܐ تقريبا. 90 ܒܬ̈ܐ ܒܢܝܐ ܝܢܐ ܩܐܠܘܟܘܢ. ܪܒܐ ܨܦܝܝ، ܒܣܝܡܐ مختار. ܡܡ ܙܡܪܢ ܐܬܢ. ܫܡܘܟ ܒܫܝܢܐ؟ ܫܡܘܐܝܠ ܙܝܥܐ. ܡܡ ܫܡܘܐܝܠ، ܐܬܢ ܕܐܟܝ ܕܚܙܝܐ ܝܠܗ ܚܝܘܬܐ ܓܘ ܡܬܐ ܕܐܪܕܢ؟ ܒܠܐ ܐܢܐ بالنسبة لي ܪܒܐ ܒܣܝܡܬܐ ܝܠܗ ܓܘ ܡܬܐ ܕܐܪܕܢ، ܝܥܢܝ ܚܫܘܢܐ ܒܘܫ ܒܣܝܡܬܐ ܡܢ ܟܠ ܕܘܟܐ، ܘܐܢܐ ܝܥܢܝ حتى ܡܢ ܒܓܕܕ ܡܓܠܕܐ ܝܘܢ ܦܠܝܛܐ، ܝܥܢܝ 85 ܝܘܢ ܦܠܝܛܐ ܡܢ ܒܓܕܕ. ܐܬܝܬ ܠܐܟܐ ܓܘ ܡܬܐ ܕܐܪܕܢ؟ ܠܐ ܝܘܢ ܐܬܝܐ ܓܘ ܡܬܐ ܕܐܪܕܢ، 2000 ܐܬܝܐ. ܫܢܬܐ 2000 ܐܬܝܬ. ܨܦܝܝ، ܡܡ ܡܨܬ ܐܡܪܬ ܠܢ، ܟܡܐ ܡܬܘܬܐ ܐܝܬ ܚܘܕܪܢܐ ܕܡܬܐ ܕܐܪܕܢ ܡܢ ܕܟܠܕܝ̈ܐ ܣܘܪܝܝܐ ܐܬܘܪܝܐ؟ ܝܥܢܝ ܟܡܐ ܡܬܘܬܐ ܕܣܘܪܝܐ ܕܡܫܝܚܝ̈ܐ ܐܝܬ ܚܘܕܪܢܐ ܕܡܬܐ ܕܐܪܕܢ؟ بالنسبة ܡܘܐ ܒܪܬ ܓܢܐ ܝܘܡܐ، ܕܗܠܐ ܘܬܢ ܘܕܘܝܕܝܐ. بالنسبة ܙܪܩ ܝܘܡܐ ܐܝܢܝ ܫܟܝܠܐ، ܘܗܡܙܝܐ ܝܠܗ، ܘܒܝܒܝܕܐ ܝܠܗ، ܘܟܘܡܢܐ ܝܠܗ، ܘܡܘܐ ܒܪܐ ܣܪܣܢܓ ܝܠܗ ܘܒܕܪܫ. ܐܢܐ ܟܠܗ بالنسبة ܝܥܢܝ ܐܪܕܢ ܫܒܘܩ ܐܡܪܚ ܡܬܠܬܐ ܝܠܗ ܓܘ ܦܠܓܐ تقريبا. ܓܘ ܦܠܓܐ ܕمنطقة ܝܠܗ ܓܘ ܦܠܓܐ ܕܨܦܢܐ ܐܪܕܢ ܝܠܗ. ܪܒܐ ܨܦܝܝ. ܡܘܕܝ، ܐܪܕܢ ܒܝܕ ܡܘܕܝ ܝܠܗ ܡܫܬܘܗܪܬܐ، ܡܘ ܐܝܬܠܘܟܘܢ ܪܒܐ ܓܘ ܐܪܕܢ، ܝܥܢܝ ܗܘܝܐ ܝܠܗ ܡܫܬܘܗܪܬܐ ܐܪܕܢ ܒܝܗ؟ ܐܚܢܝ ܝܠܗ ܡܫܬܘܗܪܬܐ ܐܪܕܢ ܒܩܫ̈ܐ ܘܡܛܪ̈ܢܐ ܩܕܡܝܐ. ܘܝܠܗ ܡܫܬܘܗܪܬܐ ܟܪܡܢ̈ܐ ܪܒܐ ܐܝܬ ܗܘܐ ܠܢ. ܐܪܥܬܐ ܕܗܘܝ ܪܒܐ ܐܝܬܠܢ ܡܝܐ، ܙܪܘܥܬܐ ܐܝܬܠܢ ܪܒܐ ܥܩܪܐ. ܘܐܝܬܠܢ مصايف ܗܡܝܢܐ ܡܫܘܗܪܬܐ مصايف ܐܪܕܢ. ܪܒܐ ܨܦܝܝ. ܒܣܝܡܐ ܪܒܐ ܙܡܪܢ ܚܒܝܒܐ. ܒܣܝܡܐ. ܐܪܚܢ ܡܝܩܪܐ ܠܐܟܐ ܒܬ ܡܫܢܚ ܡܢ ܡܡ ܐܬܢ، ܫܡܘܟ ܒܫܝܢܐ؟ ܝܘܫܝܥ ܝܥܩܘܒ. ܡܡ ܝܘܫܝܥ، ܐܦ ܐܬ ܚܝܢ ܕܐܟܐ ܕܡܬܐ ܝܘܬ؟ ܡܢ 1991. ܡܢ 91 ܓܘ ܡܬܐ ܝܘܬ. ܓܘ ܡܬܐ. ܡܨܬ ܐܡܪܬ ܠܢ ܡܬܐ ܟܡܐ ܥܘܡܪ̈ܢܐ ܐܝܬ ܓܘܗ ܘܡܘܕܝ ܝܪܚܐ ܢܦܠ ܫܝܪܐ ܕܐܪܕܢ؟ ܐܪܕܢ. بالنسبة ܠܥܘܡܪ̈ܢܐ ܕܐܪܕܢ، ܐܝܬܠܢ ܬܠܬܐ ܥܘܡܪ̈ܢܐ. ܐܝܬܠܢ ܥܘܡܪܐ ܕܢܫܡܘܢܝ، ܘܐܝܬܠܢ ܥܘܡܪܐ ܕܣܘܪܛܘܪ ܡܬܘܟ، ܘܪܒܐ ܥܬܝܩܐ ܝܠܗ، ܩܡ 1400 ܫܢ̈ܐ ܥܬܝܩܐ ܝܠܗ. ܫܝܪܐ ܕܝܗ ܝܬܐ 15 ܒܝܪܚܐ ܕ5. ܘܒܗܘ ܝܘܡܐ ܒܪܝܟܐ ܒܚܙܬ ܠܗ ܟܠ ܐܢܫ̈ܐ ܕܡܬܘܬܐ ܓܡܥܝ ܠܐܟܐ، ܘܐܦ ܙܐ ܡܢ خارج، ܡܢ ܐܠܡܢܝܐ، ܡܢ ܐܡܪܝܟܐ، ܡܢ ܟܢܕܐ، ܡܢ ܒܪܝܛܢܝܐ، ܡܢ ܦܪܢܣܐ، ܟܠܗ ܚܙܬ ܠܗ ܝܥܢܝ ܡܢ ܟܠ ܕܘܠܝܬ̈ܐ ܝܬܝ ܠܐܟܐ. ܗܘ ܝܘܡܐ ܒܪܝܟܐ، ܟܠ ܐܢܫ̈ܐ ܕܐܢܐ ܡܬܘܬܐ ܕܨܦܢܐ ܘܕܫܬܐ ܕܢܝܢܘܐ ܒܚܙܬ ܠܗ ܟܠܗ ܓܡܝܥܐ ܠܐܟܐ. ܗܠܒܬ ܐܢܐ ܐܝܬܚܪܢ ܐܦ ܪܩܝܥܝܬܐ ܕܥܫܬܪ ܗܘܝ ܠܐܟܐ ܩܕ ܦܪܣܝ ܠܗ، ܒܚܫܒܢ ܚܕ ܓܗܐ ܦܪܝܣܚ ܠܗ live، ܝܥܢܝ مباشر ܦܪܝܣ ܠܗ. ܐܝܢܐ ܕܐܢܬܐ ܐܚܪܢܐ ܒܚܫܒܢ ܥܒܕܚ ܠܗ تسجيل ܘܡܚܙܚ ܠܗ ܩܐ ܥܠܡܐ ܩܕ ܫܝܪܐ ܕܐܪܕܢ ܝܠܗ ܚܕ ܫܝܪܐ ܪܒܐ ܓܘܪܐ. أكيد، ܐܬܪܝܬܐ ܕܥܫܬܪ ܐܝ ܩܕܡܝܬܐ ܝܗܘܐ ܩܡ ܚܕ ܝܘܡܐ ܝܬܝܐ ܦܝܫܐ ܠܐܟܐ، ܡܗܙܪܐ ܠܗ ܐܡܢ̈ܐ ܟܠܗ ܘܗܠ ܝܘܡܐ ܬܪܝ، ܘܐܝܐ ܝܗܒܐ ܠܗ ܟܠܗ ܐܘ ܫܝܪܐ. ܨܦܝܝ، ܒܣܝܡܐ ܪܒܐ ܚܢ. ܒܫܝܢܐ. ܡܡ ܡܐܝܟ ܒܢܘܟ ܬܦܩܚ ܡܢܘܟ، ܫܡܘܟ ܒܫܝܢܐ؟ ܐܡܝܪ ܡܪܘܓܐ ܩܪܝܩܘܣ. ܡܡ ܐܬܢ ܡܐܝܟܐ ܕܐܬܝܐ ܠܐܟܐ ܠܡܬܐ؟ ܐܢܐ ܐܬܝܢ ܡܢ ܟܢܕܐ. ܐܬܝܬ ܡܢ ܟܢܕܐ ܠܐܟܐ ܓܘ ܡܬܐ ܠܐܟܐ ܐܬܝܢ. ܐܪܕܢ. ܐܢܬ ܗܪ ܐܪܕܢܝܐ ܝܘܬ؟ ܐܪܕܢܝܐ، ܬܪܝ ܫܢ̈ܐ ܝܘܢ ܐܬܝܐ ܠܐܟܐ. ܐܢܐ ܟܡܐ ܫܢ̈ܐ ܕܝܬ ܦܠܝܛܐ ܘܕܪ ܕܐܬܪܐ خارج العراق؟ ܐܢ ܬܪܝܟܐ ܐܬܪܐ ܫܢܬܐ 81. 81. ܨܦܝܝ، ܐܝܓܗ ܕܝܬ ܫܒܝܩܐ ܠܗ ܐܬܪܐ ܕܐܟܝ ܗܘܐ، ܘܐܕܝܘܡ ܝܘܡܐ ܐܝܓܗ ܕܕܥܪܘܟ ܠܡܬܐ ܕܐܟܝ ܩܡ ܚܙܬ ܠܗ؟ ܒܠܐ ܡܬܐ ܠܐ ܗܘܐ ܒܗܘ ܦܨܠܬ ܝܠܗ ܕܐܗܐ. ܒܝܬܢ̈ܐ ܒܨܘܪ̈ܐ ܘܟܠܗ ܬܠܝܚܐ ܗܘܐ، ܡܬܐ ܠܐ ܗܘܐ ܡܬܘܓܒܪܬܐ. ܐܝܢܐ ܐܕܝܐ ܒܨܦܝܝ ܝܠܗ ܪܒܐ ܡܢ ܩܕܡܝܐ. ܝܥܢܝ ܐܕܝܐ ܚܙܝܐ ܝܘܬ ܫܘܚܠܦܐ ܪܒܐ ܗܘܝܐ ܓܘ ܪܒܐ ܐܝܬܢ ܫܘܚܠܦܐ ܐܕܝܐ. ܝܥܢܝ ܐܢܬ ܐܝܓܗ ܕܝܬܘܢ ܦܠܝܛܐ ܒܚܫܒܢ ܓܕܢ̈ܐ ܠܝܬ ܗܘܐ داخل ܕܡܬܐ؟ ܐܢܐ ܓܕܢ̈ܐ موجودة، ܒܣ ܓܘ ܡܬܐ ܠܝܬ ܗܘܐ ܚܕ ܓܕܐ ܘܪܘܡܐ. داخل ܡܬܐ ܠܝܬ ܗܘܐ ܓܕܢ̈ܐ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܠܗ ܐܪܕܢ ܐܝܬ ܓܘܗ ܓܕܢ̈ܐ، ܐܝܬ ܓܘܗ ܒܪܩܐ، ܓܕܢ̈ܐ ܒܪܩܐ. ܐܦ ܒܪܩܐ ܐܝܬ ܗܘܐ ܠܗ ܓܘ ܚܕ، ܒܣ ܠܐ ܗܘܐ ܗܕܟܐ. ܠܐ ܗܘܐ ܡܚܕܝܐ. ܠܐ، ܕܝܗ ܐܝܬ ܠܗ مثلا محولة، ܘܐܝܬ ܠܗ حكومة ܡܚ ܟܡܪܝ ܠܗ ܩܬܝܬ̈ܐ. ܨܦܝܝ، ܒܬܘܢܝܟܘܢ ܗܝܓܗ ܩܕܡܝܐ ܕܐܟܝ ܗܘܐ ܘܐܕܝܘܡ ܝܘܡܐ ܒܬܪ ܡܬܐ ܠܘܟ ܡܢ غريبوتܐ ܟܡܐ ܫܢ̈ܐ ܥܒܝܪܘܟ ܓܘ ܡܬܐ ܩܡ ܚܙܬ ܠܗܝ، ܕܐܟܝ ܩܡ ܚܙܬ ܠܗܝ ܒܬܘܢ̈ܐ ܕܝܗ ܘܒܬܘܢ̈ܐ ܕܗܝܓܗ ܩܕܡܝܐ؟ ܩܕܡܝܐ ܟܠܗ ܛܝܢܐ ܗܘܐ. ܘܓܪ̈ܘܬܐ ܟܠܗ ܡܢ ܐܡܪܚ ܗܘܐ ܠܗ ܓܫܪ̈ܐ. ܓܫܪ̈ܐ، ܗܐ. ܕܝܗ ܠܐ، ܕܝܗ ܟܠܗ ܨܒܐ ܝܠܗ ܘܐܘܛܚܐ ܝܠܗ ܘحمامات ܓܘܗ. ܩܕܡܝܐ ܒحمامات ܠܝܬ ܗܘܐ ܓܘܗ. ܕܝܗ ܝܥܢܝ ܗܘܝܐ ܝܠܗ تطور ܓܘ ܡܬܐ ܕܐܪܕܢ. ܪܒܐ، ܪܒܐ ܒܘܫ ܛܘܪܐ ܡܢ ܩܕܡܝܐ. ܪܒܐ ܒܫܝܢܐ، ܒܣܝܡܐ ܪܒܐ. ܡܡ ܒܣ ܝܗܒܬ ܠܗ مايك ܡܢܗ. ܡܡ، ܐܢܬ ܫܡܘܟ ܒܫܝܢܐ؟ ܓܝܘܪܓܝܣ ܐܕܡ. ܡܡ ܓܝܘܪܓܝܣ، ܕܐܟܝ ܕܚܙܝܐ ܝܠܗ ܡܬܐ ܕܐܪܕܢ؟ ܡܗܝܡܢ، ܡܬܐ ܕܐܪܕܢ ܪܢܐ ܝܠܗ ܘܡܫܚܠܘܦܐ ܡܢ ܥܕܢܐ ܕܠܥܕܢܐ ܝܠܗ ܗܘܝܐ ܒܘܫ ܛܒܬܐ. ܩܕܡܬܐ، ܡܚܟܢܘܟ ܡܢ ܩܕܡܬܐ ܒܥܝܬ ܠܗ ܘܡܢ ܕܐܗܐ. ܒܥܝܚ ܚܕ ܡܢܕܝ ܒܟܪܝܘܬܐ، ܝܥܢܝ ܐܢܬ ܗܕܝܐ ܐܟܐ، ܝܕܥܚ ܐܝܬܠܘܟ ܚܕ casino ܝܢ ܦܠܚܬ ܠܐܟܐ، ܕܐܟܝ ܚܙܬ ܠܗ سواح، ܕܐܟܝ ܐܬܝ ܠܘܟ ܐܢܫ̈ܐ ܢܘܟܪ̈ܝܐ ܩܕ ܦܪܓܝ ܒܝܕ ܫܘܦܪܐ ܕܐܬܪܐ ܕܝܢ؟ ܠܐܟܐ ܝܬܝ ܚܙܝ ܠܗ منطقة ܝܡܪܝ ܟܘ ܕܘܟܬܐ ܠܝܬ ܠܗ ܡܚ ܠܐܟܐ ܒܣܝܡܬܐ، ܒܣ ܫܡܐ ܕܝܗ ܠܐ ܝܠܗ ܦܠܝܛܐ ܡܚ ܕܝܠܗ ܣܘܠܒܐ ܘܟܘܦܐ ܕܐܝܢܫ ܟܠܗ ܕܢܡܗܐ، ܟܠܗ ܥܒܕܝܢ معاملة ܡܢ ܬܡܐ. ܝܬܝ ܠܐܟܐ ܝܡܪܝ ܐܪܕܢ ܒܘܫ ܒܣܝܡܬܐ ܝܠܗ ܡܢ ܟܠ ܕܐܢ ܕܘܟܢ̈ܐ. ܝܥܢܝ ܐܢܬ ܫܒܘܩ ܐܡܪܚ ܐܝܟ صاحب مصلحة، ܕܐܟܝ ܕܚܙܝܐ ܝܠܗ ܦܘܠܚܢܐ ܓܘ ܐܬܪܐ ܕܝܢ، ܕܐܟܝ ܕܚܙܝܐ ܝܠܗ سياحة ܘܦܪܝܫܐܝܬ ܠܐܟܐ ܓܘ ܡܬܐ ܒܪܝܟܬܐ ܡܬܐ ܕܐܪܕܢ؟ حبيبي، بالنسبة ܠܫܘܠܐ ܠܐܟܐ، ܫܘܠܐ ܟܡܝ ܝܠܗ، ܠܝܬܠܢ دعاية، ܠܝܬܠܢ دعم. ܒܣ ܐܘ ܕܐܬܐ ܐܬܐ ܠܗ ܒܚܙܐ ܠܗ ܐܡ ܕܐ ܒܣܝܡܬܐ ܝܠܗ ܐܪܕܢ ܠܝܬ ܡܚܘܬܐ. ܐܘ ܕܐܙܠ ܬܣܩܝ ܠܣܘܠܒܐ، ܬܣܩܝ ܠܕܢܡܗܐ، ܠܝܬ ܬܡܐ ܕܘܟܬܐ ܕܪܐ ܝܬܝ ܠܐܪܕܢ. ܝܡܪܝ ܐܪܕܢ ܒܘܫ ܒܣܝܡܬܐ ܝܠܗ ܡܢ ܟܠܗ ܕܘܢܝܐ. ܐܚܪܢܐ ܐܚܢܝ ܒܐܘܪܚܐ ܕܐܬܝܪܝܬܐ ܕܥܫܬܪ ܙܐ ܡܚܙܚ ܠܗ ܩܐ ܟܠܗ ܕܘܢܝܐ ܩܕ ܚܙܝ ܐܪܕܢ، ܘܒܚܝܠܐ ܕܐܠܗܐ ܫܘܠܐ ܒܘܫ ܒܙܝܕ، ܡܢ، ܫܒܘܩ ܐܡܪܚ ܡܢ ܒܬܪ ܕܐܗܐ ܦܪܣܬܐ ܝܢ ܕܐܗܐ ܚܠܩܬܐ ܕܦܪܣܚ ܠܗ ܓܘ ܐܬܝܪܝܬܐ ܕܥܫܬܪ، ܐܢܫ̈ܐ ܢܘܟܪ̈ܝܐ ܡܢ ܕܘܠܝܬ̈ܐ ܐܚܪ̈ܢܐ ܒܬ ܚܙܝ ܠܗ ܡܬܐ ܕܐܪܕܢ ܘܒܬ ܡܓܪܒܝ ܩܕ ܐܬܝ ܚܙܝ ܠܗ ܡܬܐ ܕܐܪܕܢ. ܒܣܝܡܐ ܪܒܐ ܡܡ. دائما ܐܝܡܢ ܕܝܬܝ ܠܐܪܕܢ، ܡܢ ܐܡܪܝܟܐ، ܡܢ دول ܟܠܗ، ܡܢ نجف، ܡܢ كربلاء، ܘܠܐ ܐܬܝܐ ܐܟܐ ܟܣܠܝ ܕܡܝܟܐ ܐܟܐ ܚܬܘܬܐ. ܐܡܝܪܝ ܐܝܬ فندق؟ ܐܡܝܪܗ ܠܐ، ܐܟܐ ܒܕ ܕܡܟܚ ܚܬܘܬܐ. ܒܘܫ ܒܣܝܡܬܐ، ܦܘܚܐ ܒܘܫ ܗܘܐ ܡܗܢܝܢܐ. ܐܝ، ܐܬܐ ܠܗ ܕܡܟ ܠܗ ܐܟܐ ܟܣܠܝ، ܐܡܝܪܗ ܐܦ ܟܐ ܐܟܐ ܡܢܢ، ܐܡܝܪܝ ما يخالف. ܟܠܐ ܠܝ ܡܢܢ ܬܪܬܝ عوائل ܡܢ نجف وكربلاء، ܕܡܟ ܠܗ ܐܟܐ ܚܬܘܬܐ ܘܐܦ ܐܢܐ ܡܢܗ. ثاني يوم ܩܡ ܠܗ ܘܚܫ ܠܗ. ܫܟܪܗ ܡܢܝ، ܐܡܝܪܗ ܗܘܚ ܒܣܝܡ̈ܐ ܪܒܐ، ܛܥܢܚ ܡܢܬܐ ܡܢܘܟ. ܒܣܝܡܐ ܪܒܐ. ܘܐܝܐ ܕܘܟܬܐ ܒܘܫ ܒܣܝܡܬܐ ܝܠܗ ܡܢ ܟܠܗ ܕܘܢܝܐ. ܕܘܣܝ، ܒܣܝܡܐ ܪܒܐ ܚܠ. ܒܣܝܡܐ ܪܒܐ. ܗܠܒܬ ܐܕܝܐ ܐܝܬܠܢ ܘܝܘܡܐ ܕܗܘܐ ܐܪܕܢ، ܐܪܕܢ ܗܘܐ 450 ܒܬ̈ܐ ܗܘܐ ܐܪܕܢ. ܝܘܡܐ ܕܒܒܘܬܐ. ܕܐܗܐ ܐܝܡܢ 120 ܒܬ̈ܐ، ܒܩܡܬܐ 450 ܒܬ̈ܐ ܗܘܐ، ܐܝܡܢ ܕܙܪܥܚ ܗܘܐ ܐܪܥܬܐ، ܠܐ ܚܣ ܗܘܐ ܚܕܬܐ ܩܕ ܓܠܐ ܓܘܗ. ܐܕܝܘܡ ܣܝ ܟܠܗ ܦܝܫܬܐ ܩܪܡܐ، ܡܣܒܒ ܐܢܫ̈ܐ ܠܐ ܦܝܫܝ ܠܗ ܦܠܚܐ ܡܚ ܩܡܬܐ. ܐܚܪܢܐ ܐܠܗܐ ܡܢܬܐ ܒܕܥܪܝ ܦܠܚܝ ܐܢܫ̈ܐ ܓܘ ܡܬܐ. إن شاء الله ܒܚܝܠܐ ܕܐܠܗܐ ܕܥܪܝ ܘܦܝܫܐ ܒܘܫ ܛܘ ܡܢ ܩܡܬܐ. ܒܣܝܡܐ ܪܒܐ ܡܡ، ܒܣܡܐ ܓܢܘܟ، ܒܣܝܡܐ ܪܒܐ. ܗܠܒܬ ܐܝܬܠܢ ܚܕ موضوع ܝܢ ܐܝܬܠܢ ܚܕ ܡܠܘܐܐ، ܗܘ ܕܝܠܗ هجرة ܩܐ ܘܕܪ ܕܐܬܪܐ. ܐܝܬܠܢ ܘܕܪ ܕܐܬܪܐ ܗܕܝܐ ܪܒܐ ܡܢ عوائل ܕܝܢ ܗܘܝܐ ܝܢܐ ܫܒܩܐ ܝܢܐ ܐܬܪܐ ܕܝܢ ܘܦܠܛܐ ܘܕܪ ܕܐܬܪܐ. ܡܪܐ ܝܢܐ ܡܬܘ̈ܬܐ ܠܐ ܝܠܗ ܒܣܝܡ̈ܐ. ܙܠܐ ܝܢܐ ܩܐ ܡܕܝܢܬ̈ܐ، ܐܘܦ ܓܘ ܡܕܝܢܬ̈ܐ ܠܐ ܝܢܐ ܚܡܝܐ. ܗܘܝܐ ܝܢܐ ܦܠܛܐ ܩܐ ܘܕܪ ܕܐܬܪܐ ܘܙܠܐ ܝܠܗ. ܐܢܬ مختار، ܒܬܚܡܢܬܘܟ ܡܘܕܝ ܝܠܗ ܪܥܝܢܘܟ ܒܘܬ ܕܐܗܐ ܡܠܘܐܐ، ܡܘܕܝ ܪܥܝܢܘܟ ܒܘܬ ܕܐܘܐ موضوع، ܩܕ ܒܢܘܢ̈ܐ ܕܐܘܡܬܢ ܕܝܢܐ ܦܠܛܐ ܘܕܪ ܕܐܬܪܐ ܘܫܒܩܐ ܡܘܠܟܢܝܗܝ، ܫܒܩܐ ܦܘܠܚܢܝܗܝ ܠܐܟܐ ܘܦܠܛܐ. ܡܘܕܝ ܝܠܗ ܪܥܝܢܘܟ ܒܘܬ ܕܐܗܐ ܡܢܕܝ؟ ܐܘ ܡܢܕܝ طبعا ܓܠܛܐ ܝܠܗ، ܐܢܐ حسب رأيي ܕܝܝ ܐܘ ܡܢܕܝ ܓܠܛܐ ܝܠܗ، ܒܣ سبب رئيسي ܕܐܘ ܡܢܕܝ ܝܠܗ، صح، ܝܥܢܝ ܡܬܘ̈ܬܐ ܥܡܪܐ ܘܫܟܝܪܐ ܐܠܗܐ، ܫܟܪܚ ܠܗ ܫܡܐ ܕܝܗ ܐܠܦܐ ܢܩܠܐ ܒܚܝܠܐ ܕܟܠ ܐܢܝ ܕܥܒܝܕ ܠܗ ܐܘ ܡܢܕܝ. ܒܣ ܒܪܢܫܐ ܗܡ ܠܐ ܚܝܐ مثلا ܒܒܝܬܐ ܐܘ مثلا، ܝܥܢܝ، ܐܢ سبب رئيسي ܝܠܗ ܦܘܠܚܢܐ، ܝܥܢܝ ܦܘܠܚܢܐ ܓܘ ܡܬܘ̈ܬܐ ܠܝܬ، ܘܡܬܘ̈ܬܐ ܪܚܩܐ ܝܠܗ ܡܕܝܢܬ̈ܐ، ܝܥܢܝ ܠܐ ܡܨܝ مثلا ܐܡܢ ܚܙܝ ܫܘܠܐ ܓܘ مدينة، ܠܐ ܡܨܝ ܐܙܠܝ ܘܐܬܝ يوميا. ܘܐܟܐ ܝܥܢܝ ܠܝܬ ܟܘ تشجيع، ܝܥܢܝ ܠܐ ܚܕ معامل ܘܗܕܟܐ ܡܢܕܝܢ̈ܐ ܩܕ ܦܠܚܝ ܒܢܘܢ̈ܐ ܕܡܬܘ̈ܬܐ. ܗܘܠܗ ܒܝܫܐ ܡܓܒܘܪ، ܗܘܠܗ ܡܪܘܚ ܒܛܝܠܐ، ܒܠܟܐ ܚܙܚ. ܨܦܝܝ ܐܢ ܒܣ ܐܝܐ ܚܠܛܐ ܝܠܗ، ܝܥܢܝ. ܗܘ ܚܠܛܐ ܝܠܗ، ܐܝܢܐ ܐܢ ܓܘ ܡܬܘ̈ܬܐ ܐܝܟ ܕܐܡܪܘܟ، ܒܠܟܐ ܕܓܘ ܡܬܘ̈ܬܐ ܠܝܬ ܫܘܠܢ̈ܐ، ܐܝܢܐ ܐܝܓܗ ܕܝܢܐ ܦܠܛܐ ܘܕܪ ܕܐܬܪܐ، ܝܢ ܗܘܢܐ ܨܠܝܐ ܓܘ ܡܕܝܢܬܐ، ܝܥܢܝ ܗܘܢܐ، مثلا ܓܘ ܕܗܘܟ ܝܠܗ، ܓܘ ܐܪܒܝܠ ܝܠܗ، ܓܘ ܣܠܝܡܢܝܐ ܝܠܗ، ܙܠܐ ܝܢܐ ܬܡܐ، ܐܘܦ ܬܡܐ ܡܪܐ ܝܢܐ ܠܝܬ ܫܘܠܐ، ܦܠܛܐ ܝܢܐ ܘܕܪ ܕܐܬܪܐ. ܩܡܘܕܝ ܐܟܐ ܓܘ ܐܬܪܐ ܕܝܢ ܠܐ ܦܠܚܝ ܦܘܠܚܢܐ، ܐܝܢܐ ܐܢ ܐܙܠܝ ܘܕܪ ܕܐܬܪܐ ܟܠ ܦܘܠܚܢܐ ܬܘܐ ܦܠܚܝ ܠܗ؟ ܡܘܕܝ ܝܠܗ ܥܠܬܐ، ܡܘܕܝ ܝܠܗ سبب؟ ܐܠܐ سبب ܡܐ ܐܡܪܢܘܟ ܐܝܐ، ܝܥܢܝ ܠܐܟܐ بأنه، ܝܥܢܝ صحيح إنه ܐܢ ܫܘܠܐ ܕܦܠܚܝ ܠܗ ܬܡܐ، ܐܟܐ ܠܐ ܦܠܚܝ ܠܗ ܐܢ ܕܝܢ. ܝܥܢܝ ܚܙܝ ܠܗ ܚܕ ܡܢܕܝ، ܝܥܢܝ ܥܝܒܢܐ ܐܘ ܢܟܦܘܬܐ ܩܐܠܢ. ܒܣ ܐܝܓܗ ܕܝܠܗ ܚܫܐ ܬܡܐ، ܗܘܠܗ ܦܫܘܡܐ. ܝܥܢܝ ܠܐ ܡܛܝܐ ܠܚܕ درجة إنه ܦܫܡܘܬܐ ܕܝܠܗ ܦܠܛܐ. ܝܥܢܝ ܦܝܫܐ ܝܢܐ مجبور ܦܠܚܐ ܝܢܐ ܬܡܐ. طبعا. ܨܦܝܝ، ܩܡܘ ܐܟܐ ܠܐ ܦܠܚܝ ܓܘ ܐܬܪܐ ܕܝܢ؟ ܐܡܢܐ ܡܢܘܟ ܝܘܢ، ܒܣ ܠܐ ܝܠܗ ܗܘܝܐ ܗܘ ܡܢܕܝ. ܪܒܐ ܨܦܝܝ، ܒܣܝܡܐ ܪܒܐ ܡܘܚܬܪ. ܡܢܘܟ ܡܡ ܐܬܢ. ܐܬܢ ܡܘܕܝ ܝܠܗ ܪܥܝܢܘܟ ܒܘܬ ܦܠܛܬܐ ܘܫܒܩܬܐ ܕܐܬܪܐ؟ ܒܠܐ طبعا، ܦܠܛܬܐ ܫܒܩܬܐ ܕܐܬܪܐ ܚܠܛܐ ܝܠܗ. ܘܐܚܢܝ طبعا ܝܘܚ ܦܝܫܐ ܒܨܘܪܐ، ܝܥܢܝ ܡܩܠܘܠܐ ܓܘ منطقة ܕܝܢ، ܓܘ ܐܬܪܐ ܕܝܢ. ܐܘ ܚܕ ܡܢܕܝ ܠܐ ܛܒܐ ܛܠܢ. ܐܚܢܝ ܐܘ ܕܒܥܝܬ ܦܠܚ، ܝܥܢܝ ܟܠ ܡܢܕܝ ܒܦܠܚ ܬܪܐ. ܨܦܝܝ ܐܬܢ، ܡܬܚܡܢܬܘܟ ܐܕܝܐ ܐܢܐ ܪܒܐ ܓܗ̈ܐ ܐܙܠܢ ܡܬܘ̈ܬܐ ܕܝܢܐ ܚܘܕܪܢܘܟܘܢ، ܟܐ ܐܡܪܢ ܚܙܝܡܘܢ ܡܬܐ ܕܐܪܕܢ، ܦܪܝܫܐܝܬ ܡܬܐ ܕܐܪܕܢ، ܐܝܬ مشاريع ܓܘܗ، ܝܥܢܝ ܐܕܝܐ ܚܙܐ ܠܢ ܐܝܬܠܗ ܚܕ فندق ܠܐܟܐ، ܘܒܢܝܐ مستوصف. ܠܐ، ܐܚܢܢ ܫܒܘܩ ܐܡܪܚ كمشاريع ܦܘܠܚܢܐ. ܐܝܬܠܗܘܢ فندق ܘܐܝܬܠܗܘܢ موتيل. ܝܥܢܝ ܒܚܙܝܐ ܝܘܢ ܒܚܫܒܢ ܐܝܐ فندق ܘܐܝܐ موتيل، ܬܠܬܐ ܐܪܒܥܐ ܒܬܘܢ̈ܐ ܦܬܝܚܬܐ ܝܠܗ. طبعا. ܝܥܢܝ، ܝܠܗ ܦܠܚܐ ܓܘܗ. ܝܠܗ ܦܠܚܐ ܓܘܗ. ܨܦܝܝ، ܡܘܕܝ ܝܠܗ ܪܥܝܢܘܟ ܐܢ ܗܘܝ مشاريع ܐܚܪܢܐ؟ ܠܐ ܐܚܟܝ ܓܘ ܡܬܐ ܕܐܪܕܢ، ܐܝܢܐ ܐܦܢ ܗܘܝ ܚܘܕܪܢܐ ܕܐܪܕܢ. طبعا ܒܘܫ ܨܦܝܝ ܝܠܗ، طبعا ܒܘܫ ܛܘܠܐ ܘܐܢܫ̈ܐ ܒܘܫ ܦܠܚܝ. ܐܢܐ ܡܢ ܐܝܢܫ، ܡܢ ܐܪܕܢ، ܡܢ ܒܕܪܫ، ܡܢ ܐܝ ܕܘܟܢ̈ܐ مشاريع ܦܠܚܚ. ܝܥܢܝ ܐܢܐ ܕܐ كهربائي ܝܘܢ، ܐܢ ܠܐ ܫܘܠܐ ܒܟܢ. ܗܠܒܬ ܐܢܐ فنادق، ܝܥܢܝ فندق ܐܪܕܢ ܗܘ ܝܠܗ شخصي، ܠܐ ܝܠܗ حكومي، ܠܐ ܝܠܗ تابع. ܐܢܐ ܝܕܥܢ ܝܠܗ ܕܡܝܩܪܐ ܥܙܝܙܐ ܚܠܝ ܦܝܠܝܦ، ܚܘܒܝ ܘܐܝܩܪܝ ܩܐ ܚܠ ܦܝܠܝܦ، ܐܢ ܕܝܠܗ ܒܚܙܝܐ ܠܢ ܐܝܟܐ ܕܝܠܗ. ܝܕܥܢ ܝܥܢܝ ܐܘܐ ܒܪܢܫܐ ܐܬܐ ܠܗ ܡܢ ܐܡܪܝܟܐ، ܩܡ ܡܝܬܐ ܠܗ ܙܘܙ̈ܐ ܕܝܗ، بدل ما ܕܫܒܩ ܠܗ ܬܡܐ ܕܪܐ ܠܗ ܓܘ بنوك، ܩܡ ܡܝܬܐ ܠܗ ܙܘܙ̈ܐ ܕܝܗ ܩܡ ܕܪܐ ܠܗ ܐܟܐ ܓܘ ܐܬܪܐ، ܩܡ، ܫܒܘܩ ܐܡܪܚ ܩܡ ܕܒܚ ܠܗ ܩܐ ܒܢܘܢ̈ܐ ܕܡܠܬ ܕܝܗ، ܩܐ ܒܢܘܢ̈ܐ ܕܡܬܐ ܕܝܗ. ܐܚܢܝ ܬܪܐ ܟܠ ܠܐ ܝܘܚ ܦܝܫܐ ܡܐܟ ܕܐܡܪܝ. ܒܣ ܐܚܢܝ ܐܢܐ ܡܪܓܘܝܐ ܝܘܢ ܡܢ ܟܠܗ ܐܪܕܢܝܐ ܘغير ܐܪܕܢܝܐ ܕܝܠܗ ܓܘ خارج، ܐܝܬ ܠܗ إمكانيات ܐܢ ܥܒܕܝ ܚܕ ܫܘܠܐ ܐܟܐ. ܗܕܟܐ مشاريع ܝܥܢܝ. مشاريع، ܟܠ ܚܕ ܥܒܕ ܠܗ ܚܕ مشروع ܬܪܝ، ܓܘ ܐܪܕܢ، ܓܘ ܐܝܢܫ، ܓܘ غير ܕܘܟܐ. ܗܪ ܢܫܘܬܐ ܡܬܘܬܐ ܦܠܚܝ ܘܒܘܫ ܒܙܝܕܚ ܝܥܢܝ. ܗܠܒܬ ܐܘ ܦܘܠܚܢܐ ܕܝܠܗ ܥܒܝܕܐ ܠܗ ܚܠܝ ܦܝܠܝܦ ܠܐܟܐ ܓܘ ܐܪܕܢ، ܝܠܗ ܦܘܠܚܢܐ ܐܘܡܬܢܝܐ ܙܐ. طبعا. ܝܥܢܝ ܩܐ ܗܘ ܝܠܗ حبيبي ܝܠܗ. ܩܐ ܐܘܢ حبيب ܩܐ ܝܣܘܪܐ ܕܐܬܪܐ، ܝܥܢܝ ܩܕ ܗܘܐ ܠܢ ܣܝܪܬܐ ܓܘ ܐܬܪܐ ܕܝܢ، ܚܕ ܦܘܠܚܢܐ ܕܚܕ ܡܢܕܝ، ܒܚܫܒܢ ܡܐܟ ܕܐܡܪܝ ܩܐܠܘܟ ܐܪܒܥܐ ܚܡܫܐ ܥܘܠ̈ܐ ܚܝܝ ܡܢ ܕܐܘܐ ܒܝܬܐ. طبعا. ܡܢ ܕܐܝܐ موتيل. طبعا. ܟܠ موتيل ܦܠܚܝ ܬܠܬܐ ܐܪܒܥܐ ܥܘܠ̈ܐ ܓܘܗ، ܪܒܐ ܨܦܝܝ ܝܠܗ. ܪܒܐ ܨܦܝܝ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܕܐܟܐ ܒܕܪܚ ܥܡܘܟ ܚܠ. ܐܬܢ ܡܘܕܝ ܝܠܗ ܪܥܝܢܘܟ ܒܘܬ ܫܒܩܬܐ ܕܐܬܪܐ، ܘܡܘܕܝ ܝܠܗ علاج، ܝܢ ܡܘܕܝ ܡܬܚ حد ܩܐ ܒܢܘܢ̈ܐ ܕܡܠܬ ܕܝܢ ܩܕ ܠܐ ܫܒܩܝ ܐܬܪܝܗܝ ܘܐܙܠܝ؟ ܒܠܐ، ܐܢܐ ܡܢ ܡܪܐ ܛܠܘܟ ܡܢ ܬܫܘܝܩܐ ܝܘܢ ܠܐܟܐ، ܝܡܪܢ ܚܕ ܝܘܡܐ ܕܝܬܒܐ ܝܢܐ ܚܘ ܓܘܙܐ ܕܐܪܕܢ ܠܐ ܝܗܒܢ ܒخارج ܟܠܗ. وبالفعل ܐܝܬܠܝ ܚܕ ܒܪܘܢܐ، ܐܡܪܗ ܒܒܝ ܒܕ ܐܙܠܢ، ܐܡܪܝ ܛܘܕܝ ܩܘܣܝ، ܗܕܝܐ ܕܘܠܗ ܓܘ ܐܡܪܝܟܐ. ܝܡܪܬ ܠܗ ܠܐ ܝܕܥܢ ܐܝܡܢ ܫܩܠܢ green card ܒܒ ܩܕ ܐܙܠܢ، ܐܢܐ ܪܒܐ ܝܘܢ ܡܦܘܫܡܐ. ܝܥܢܝ ܡܦܘܫܡ ܠܝ ܝܘܢ ܕܐܡܪܝ ܛܠܘܟ ܒܕ ܐܙܠܢ. ܐܡܪܗ ܐܟܐ ܝܬܘܢ ܓܘ ܐܪܕܢ، ܝܥܢܝ ܕܐܟܝ ܕܐܡܪܚ معزز مكرم، ܐܡܪܗ ܚܙܝ ܠܐܟܐ. ܡܢ ܡܠܠܐ ܠܒܠܐ ܦܠܚܐ، ܘܒܣ ܗܘܐ، ܐܝܬܠܗ إيجار، ܐܝܬܠܗ كهرباء، ܐܝܬܠܗ ܒܣ تاكسات ܕܝܗ ܕܘܠܗ ܡܪܐ ܠܐ ܡܠܝܐ. والحل الوحيد ܕܝܢ ܠܐܟܐ ܝܠܗ ܕܐܟܝ ܕܐܡܝܪܗ مختار ܕܝܢ، ܕܐܟܝ ܕܐܡܝܪܗ ܚܘܢܝ ܦܝܠܝܦ، ܚܘܢܝ ܗܒܘ، أمير ܡܝܩܪܐ، ܗܘܠܗ ܐܣܝܐ ܠܐܟܐ ܐܦ ܐܢܝ، ܗܘܠܗ ܦܬܝܚܐ فندق، موتيل، عوائل ܕܘܠܗ ܦܠܚܐ ܓܘ ܕܝܗ، ܒܢܘܢ̈ܐ ܕܡܬܐ ܕܘܠܗ ܦܠܚܐ. فأهم شي ܟܣܠܢ ܛܠܒܚ ܡܢ ܕܐܢ ܐܢܫ̈ܐ ܕܝܢ ܕܝܠܗ ܓܘ ܐܡܪܝܟܐ ܘܕܝܠܗ ܡܨܝܢ̈ܐ، ܟܠ ܚܕ ܡܢܗ ܕܥܒܕ ܠܗ ܚܕ مشروع، ܬܪܝ مشاريع ܠܐܟܐ، ܘܒܘܢ ܚܫܒܐ ܐܝ ܥܕܢܐ ܗܝܟ ܚܕ ܠܐ ܦܠܛ ܡܐܟܐ ܠܐ ܐܙܠ. ܝܥܢܝ ܐܚܢܝ ܒܐܡܪܐ ܝܘܚ ܠܐ ܐܚܟܝ ܓܘ ܡܬܐ ܕܝܘܟ ܘܡܬܐ ܕܐܪܕܢ، ܐܝܢܐ ܐܚܢܝ ܒܛܠܒܐ ܝܘܚ ܓܘ ܟܠܗ ܡܬܘ̈ܬܐ، ܝܥܢܝ ܡܢ ܒܪܘܪ، ܡܢ ܢܗܠܐ، ܡܢ ܙܟܘ، ܡܢ ܨܦܢܐ. ܝܥܢܝ ܐܢ ܟܠ ܡܬܐ، ܫܒܘܩ ܐܡܪܚ ܐܢ ܟܠ ܡܬܐ ܗܘܐ ܠܗ ܓܘܢܩ̈ܐ ܕܝܗ ܘܚܕ ܡܬܐ ܕܝܗ ܕܝܢܐ ܓܘ ܕܪ ܕܐܬܪܐ، ܐܬܝ ܦܠܚܝ ܐܟܐ، ܥܒܕܝ ܦܘܠܚܢܐ ܓܘ ܡܬܘ̈ܬܐ ܕܝܢ ܩܕ ܒܢܘܢ̈ܐ ܕܐܬܪܐ ܦܝܫܝ ܒܘܫ ܐܣܝܪ̈ܐ ܒܐܬܪܐ، ܒܘܫ ܫܘܠܐ ܨܦܝܝ ܒܬ ܗܘܐ ܒܚܫܒܐ. أكيد. ܗܕܟ ܐܢܐ ܡܢܘܟ ܝܘܢ ܐܡܝܪܐ، ܐܢܐ ܐܢ ܚܙܢ ܐܪܕܢ ܦܠܚܐ، ܗܕܟ ܒܥܝܢ ܒܕܪܫܬܐ ܒܐܦܝܐ، ܚܕܟܡܐ ܡܢܕܝܢ̈ܐ، مشاريع ܓܘ ܕܝܗ ܕܦܠܚܝ، ܐܝܢܫ ܗܕܟ، ܒܝܒܝܕܐ ܗܕܟ، ܗܡܙܝܟܐ ܗܕܟ، ܟܠܗ ܡܬܘ̈ܬܐ ܕܝܢ ܒܥܝܚ ܕܗܘܝ ܟܠܗ ܐܣܝܪ̈ܐ ܒܐܘܚܕܕܐ، ܕܠܐ ܗܘܐ ܠܢ ܚܕ ܣܝܪܬܐ ܒܘܬ. ܒܘܬ. ܒܣܝܡܐ ܪܒܐ ܚܠ. ܚܠ، ܐܬܢ ܐܚܬܝ ܕܐܬܝܐ ܡܢ ܘܕܪ ܕܐܬܪܐ، ܕܐܟܝ ܕܚܙܝܐ ܝܠܗ ܓܘܢܩ̈ܐ ܕܝܢ ܬܡܐ، ܘܕܐܟܝ ܕܚܙܝܐ ܝܠܗ ܝܥܢܝ ܐܢ ܒܪܢܫ̈ܐ، ܐܢ ܐܢܫ̈ܐ، ܐܢ منظمات ܕܝܢܐ ܓܘ ܘܕܪ ܕܐܬܪܐ، ܐܢ ܡܟܦܫܝ ܚܕ مبلغ ܡܢ ܚܕ ܛܝܡܐ ܡܢ ܙܘܙ̈ܐ ܘܐܬܝ ܕܪܝ ܠܗ ܓܘ ܐܬܪܢ ܠܐܟܐ، ܥܒܕܝ مشاريع، ܐܝܟ مشاريع معامل ܕܡܝܐ، معامل ܕܚܠܝܒ، ܝܢ فنادق، ܝܢ موتيلات، ܝܢ كازينوات. ܡܘܕܝ ܝܠܗ رأيܘܟ؟ ܠܐ ܗܘܝܐ ܩܢܝܬܐ ܩܐܠܢ ܐܚܢܝ شباب ܕܝܘܚ ܓܘ ܐܬܪܐ ܒܬ ܩܢܚ، ܒܬ ܗܘܚ ܐܣܝܪ̈ܐ ܓܘ ܐܬܪܐ ܘܒܬ ܩܢܚ، ܘܩܐܠܘܟܘܢ ܐܚܬܘܢ ܕܝܬܘܢ ܬܡܐ ܐܘܦ ܐܚܬܘܢ ܩܢܝܬܘܢ ܐܝܟ ܙܘܙ̈ܐ ܛܝܡܐܝܬ؟ ܒܗܪ ܕܐܡܪܢܘܟ ܐܢܐ ܡܐܟ ܕܐܡܝܪܝ ܛܠܠܘܟ، ܐܢܐ ܦܠܝܛܐ ܫܒܝܩܐ ܐܬܪܐ 81. ܠܐܟܐ ܝܠܗ ܒܘܫ ܒܣܝܡܬܐ ܬܡܐ. ܐܢܫ̈ܐ ܕܠܐܟܐ ܐܢ ܦܠܚܝ، ܒܘܫ ܨܦܝܝ ܝܠܗ ܡܓܕ ܕܐܙܠܬ ܦܠܚܝ. ܬܡܐ ܚܫܐ ܦܠܚܐ، ܒܥܪܒܝ ܡܐܟ ܕܐܡܪܝ غسل مواعين، تنظيفات، ܙܐ، ܐܝܢܐ ܠܐܟܐ ܐܢ ܦܠܚܝ ܐܘ ܫܘܠܐ ܕܦܠܚ ܠܗ ܬܡܐ، ܐܟܐ ܐܚܣܢ ܙܘܙ̈ܐ ܕܥܒܕܝ. ܗܠܒܬ ܐܚܢܝ ܦܘܠܚܢܐ ܠܐ ܝܠܗ ܥܝܒܐ، ܡܢܕܝ ܕܐܢܫܐ ܠܐ ܝܠܗ ܥܝܒܐ، ܠܐ ܝܠܗ ܥܝܒܐ. ܥܝܒܐ، ܒܣ ܝܥܢܝ ܐܝܢܐ ܐܡܪܐ ܝܘܚ ܝܥܢܝ ܩܡܘ ܐܟܐ ܠܐ ܦܠܚܝ ܐܝܢܐ ܬܡܐ ܦܠܚܝ. قصدي ܐܢܐ ܐܘܐ ܝܠܗ. ܝܥܢܝ ܐܘ ܫܘܠܐ ܕܦܠܚ ܠܗ ܬܡܐ، ܐܢ ܦܠܚܝ ܗܘܐ ܠܐܟܐ ܠܐ ܗܘܐ ܒܘܫ ܨܦܝܝ. ܗܠܒܬ ܕܐܟܝ ܠܐ. ܙܐ، ܐܘ ܡܢܕܝ ܐܡܪܢ، ܝܥܢܝ ܐܢܫܐ ܕܦܠܛ ܠܒܪܝܐ، ܐܘ ܚܫܒ ܬܡܐ ܐܝܬ ܠܗ حرية ܘܐܝܬ ܠܗ ܟܠ ܡܢܕܝ، ܒܣ ܓܠܝܛܐ ܝܠܗ. ܐܢܐ ܕܐܢܐ ܝܐ ܒܝܕܝ ܕܒܢܘܢܝ ܐܬܝ ܡܢܝ، ܒܢܘܢܝ ܗܘܝܐ ܝܠܗ ܟܠܗ ܬܡܐ. ܬܡܠ ܕܐܬܢ ܗܘܐ ܠܐܟܐ. ܕܐܝܬ ܠܝ ܚܕ ܐܚܘܢܐ ܒܝܕܥܐ. ܦܠܝܛܐ ܝܠܗ، ܗܘ ܝܓܝ ܦܠܝܛܐ 92، 93 ܦܠܝܛܐ ܝܠܗ. ܐܚܪܢܐ ܐܚܢܢ ܒܚܫܒܐ ܝܘܢ ܐܚܬܘܢ أساس ܕܝܘܟܘܢ ܠܐܟܐ ܝܠܗ. ܠܐܟܐ ܝܠܗ. ܝܥܢܝ ܐܩܪܘܟ ܠܐܟܐ ܝܠܗ، ܠܐ ܡܨܚ ܫܒܩܬ ܠܗ ܠܐ ܡܨܚ، ܒܣ ܒܢܘܢ̈ܢ ܬܡܐ ܗܘܝܐ ܝܠܗ، ܠܐ ܝܠܗ، ܚܕܟܐ ܙܚܡܬ ܝܠܗ ܕܘܣ، ܚܕܟܐ ܙܚܡܬ ܝܠܗ، ܠܐ ܝܠܗ ܚܕ ܡܢܕܝ. ܐܝܢܐ ܒܚܝܠܐ ܕܐܠܗܐ ܗܪ ܡܝܬ ܠܗ ܩܐ ܐܬܪܐ ܩܕ ܚܙܝ ܐܬܪܐ ܕܝܢ. إن شاء الله. ܩܕ ܚܙܝ ܡܬܐ ܕܝܢ، ܡܬܐ ܕܐܪܕܢ. إن شاء الله ܒܠܟܐ ܡܚܘܠܚ ܡܕܪܚ ܠܗ ܒܢܘܢ̈ܢ ܠܐܟܐ ܘܚܙܝ ܐܬܪܝܢ. ܒܣܝܡܐ. ܐܟܐ ܒܘܫ ܨܦܝܝ ܝܠܗ ܩܐ، ܐܢܐ ܒܬ ܐܡܪܢ نصيحة ܡܢܝ ܝܠܗ ܫܒܩܘܬܘܢ ܐܬܪܐ ܘܦܠܛܘܬܘܢ. ܒܣܝܡܐ ܪܒܐ. ܚܒܪ̈ܢܐ ܐܚܪ̈ܝܐ ܡܘ ܒܥܝܬ ܡܩܪܒܬ ܠܢ؟ ܒܠܐ ܫܟܪܚ قناة عشتار ܘܫܟܪܚ كادر ܕܝܗ ܟܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܚܕ ܡܢܕܝ ܕܐܡܪܢܘܟܘܢ، ܐܢ ܥܒܕܘܬܘܢ ܐܦ ܐܚܬܘܢ دعاية ܩܐ ܕܐܢܐ مثلا أوتيل ܝܠܗ، ܕܘܠܐ ܒܢܝܐ مستوصف صحي ܠܐܟܐ، ܩܐ ܕܐܝܐ موتيل ܝܠܗ. ܝܥܢܝ ܗܪ ܚܕ ܡܢܕܝ ܒܣ رمزي ܡܦܠܛܘܬܘܢ. ܝܥܢܝ ܐܚܪܢܐ ܒܚܝܠܐ ܕܡܪܝܐ ܐܠܗܐ ܒܐܘܪܚܐ ܕܐܬܝܪܝܬܐ ܕܥܫܬܪ. ܒܐܘܪܚܐ ܕܐܬܝܪܝܬܐ ܕܥܫܬܪ، ܒܐܘܪܚܐ ܕܐܗܐ ܚܘܪܙܐ، ܚܘܪܙܐ ܕܫܡܟ، ܐܡܐ ܓܘ ܡܢܫܐ ܒܚܙܝ ܠܗ ܘܒܝܕܥܝ ܩܕ ܐܝܬ فندق ܠܐܟܐ، ܒܝܕܥܝ ܐܝܬ ܚܝܘܬܐ ܠܐܟܐ، ܩܕ ܡܨܝ ܐܬܝ ܐܘܦ ܐܢܝ ܩܐ ܚܡܠܬܐ ܕܓܢܝܗܝ ܘܩܐ ܦܘܠܚܢܐ ܩܐ ܡܬܐ ܒܪܝܟܬܐ ܡܬܐ. ܝܥܢܝ ܐܝܓܗ ܕܐܬܝ ܕܚܙܝ ܚܕ ܡܢܕܝ، ܝܥܢܝ ܐܝܬ مشاريع، ܐܢܫ̈ܐ ܒܘܫ مشجعين. ܗܠܒܬ ܕܘܣ. ܕܐܬܝ ܠܐܟܐ ܒܐܬܝ غير مشروع. ܒܣܝܡܐ ܪܒܐ. ܡܪܬܝ ܡܚ ܡܝܐ، مشاريع ܡܝܐ، مشاريع مثلا، ܠܐ ܝܠܗ شرط مشروع. ܡܚ store مثلا، ܚܕ مخزن، كمستودع. ܗܐ. ܝܥܢܝ ܪܒܐ ܦܘܠܚܢ̈ܐ ܡܨܝ، سوبر ماركت ܡܨܝ. ܝܥܢܝ ܪܒܐ ܦܘܠܚܢ̈ܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܠܒܬ ܡܘܚܬܪ، ܒܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟ، ܕܩܡ ܩܒܠܬ ܠܗ ܡܫܝܢܐ ܠܐܟܐ ܓܘ ܕܐܗܐ ܡܬܐ ܚܠܝܬܐ، ܡܬܐ ܕܝܘܟܘܢ ܐܪܕܢ ܓܘ ܦܢܝܬܐ ܕܨܦܢܐ. ܡܘܚܬܪ، ܚܒܪ̈ܢܐ ܐܚܪ̈ܝܐ ܡܘ ܒܥܝܬ ܡܩܪܒܬ ܩܐܠܢ ܘܦܪܝܫܐܝܬ ܩܐ ܐܬܝܪܝܬܐ ܕܥܫܬܪ؟ طبعا ܫܟܪܢ قناة عشتار ܪܒܐ ܠܗܘ ܡܢܕܝ، ܘܕܐܝܐ دائما ܝܗܘܝܐ سباقة ܡܐܟ ܕܐܡܪܝ، ܓܘ ܕܐܢܐ ܡܢܕܝ، ܓܘ ܡܡܛܝܬܐ معلومات وأخبار ܡܬܘ̈ܬܐ ܕܝܢ ܩܐ ܒܪܝܐ ܐܘ بالعكس. ܘܫܟܪܚ ܠܗ ܪܒܐ ܠܗܘ ܡܢܕܝ، ܘܐܢܐ ܪܒܐ ܝܥܢܝ ܛܥܢ ܡܢܬܐ ܡܢܝܗܝ ܠܗܘ ܡܢܕܝ، ܘܒܣܝܡܐ ܪܒܐ. ܒܣܝܡܐ ܪܒܐ. ܘܐܬܝܬܘܟܘܢ ܪܫܢ ܘܠܥܝܢܢ. ܗܠܒܬ ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ ܪܒܐ ܕܩܡ ܩܒܠܝܬܘܢ ܠܢ ܠܐܟܐ ܓܘ ܕܐܗܐ ܡܬܐ ܚܠܝܬܐ، ܡܬܐ ܕܐܪܕܢ. ܐܪܚܢ ܡܝܩܪܐ، ܦܘܫܘܢ ܥܡܢ ܕܡܛܚ ܓܘ ܥܘܡܪܐ ܕܒܢܝ̈ ܫܡܘܢܝ ܩܕܝܫܬܐ ܘܡܠܗܚ ܦܘܢܕܐ ܩܐ ܫܪܝܬܐ ܕܚܝܘܬܐ ܚܕܬܐ ܓܘ ܕܐܗܐ ܡܬܐ. ܐܝܢܐ ܡܢ ܩܕܡ ܕܐܙܠܚ، ܒܬ ܫܒܩܚ ܠܘܟܘܢ ܥܡ ܙܡܪܢ ܚܒܝܒܐ ܘܚܕ ܙܡܪܬܐ ܐܚܪܝܬܐ ܒܘܬ موال، ܒܘܬ ܐܪܕܢ ܘܒܘܬ ܡܬܐ ܚܠܝܬܐ ܕܨܦܢܐ. ܛܩܐ ܕܙܡܪܢ. ܡܢܫܬ ܠܗܘܢ. ܐܢ ܝܘܡܢ̈ܐ ܕܩܕܡܬܐ ܟܡܐ ܒܣܝܡ̈ܐ ܗܘܐ ܠܗܘܢ. ܕܐܟܝ ܡܢܫܬ ܠܗܘܢ ܐܢ ܝܘܡܢ̈ܐ ܕܩܕܡܬܐ ܟܡܐ ܒܣܝܡ̈ܐ ܗܘܐ ܠܗܘܢ. ܚܫ ܠܗ ܕܘܢܝܐ ܫܒܝܩ ܠܗ ܩܬܝ ܟܡܐ ܚܫܢܐ. ܚܫ ܠܗ ܕܘܢܝܐ ܫܒܝܩ ܠܗ ܩܬܝ ܟܡܐ ܚܫܢܐ. ܚܝܐ ܓܢܘܟ ܫܒܘ، ܚܝܐ ܓܢܘܟ، ܒܣܝܡܐ ܪܒܐ. ܡܠܘܬܐ ܕܥܘܡܪܐ ܕܢܫܡܘܢܝ ܡܠܗܘܝܐ ܝܘܚ ܠܕܐܗܐ ܦܘܢܕܐ ܩܐ ܒܪܝܬܐ ܕܚܝܘܬܐ ܚܕܬܐ ܓܘ ܕܐܗܐ ܡܬܐ ܚܠܝܬܐ، ܡܬܐ ܕܐܪܕܢ. ܐܪܚܢ ܡܝܩܪܐ، ܣܦܘܪܘ ܠܢ، ܫܒܘܥܐ ܕܒܐܬܝܐ ܝܠܗ ܘܚܠܩܬܐ ܚܕܬܐ ܡܢ ܚܘܪܙܘܟܘܢ ܫܒܘܥܝܐ ܫܡܟ. ܗܠ ܗܝ ܥܕܢܐ ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ.